ມາພີ່ນ້ອງ ຄືຄລິບລ່າສຸດທີ່ຕູ້ຄຳເອົາລົງວ່າ ທາງຄອບຄົວແມ່ນ້ອງສົມຫວັງເນີ້ຍ ເພິ່ນບໍ່ອະນຸຍາດໃຫ້ທາງຕູ້ຄຳເນີ້ຍ ນຳຮູບເພິ່ນ ຫຼືວ່າຮູບລູກສາວເພິ່ນມາລົງໃນຊ່ອງ ຫຼືວ່າລົງໂລກໂຊຊຽວແລ້ວ ເພິ່ນວ່າເນາະ ຂ້ອຍບໍ່ອະນຸຍາດເດີ ລາວວ່າເນາະ. ຕູ້ຄຳກະໂອເຄເນາະ ກະຕອບໄປວ່າກະໄດ້ ບໍ່ເປັນຫຍັງ ແຕ່ວ່າມັນມີ FC ຄອມເມັນມາວ່າ ສ້າງກະແສ ປັ່ນກະແສ ທຸກຄົນ ຫຼືວ່າ FC ກະປັ່ນກະແສ ກະເຊື່ອເນາະ. ເປັນຫຍັງຊິບໍ່ເຊື່ອພີ່ນ້ອງເນາະ ຕູ້ຄຳຈຶ່ງຕອບວ່າ ໂອເຄ ເຊື່ອຢູ່ແລ້ວພີ່ນ້ອງເນາະ. ເປັນຫຍັງຄືວ່າທຸກຄົນເຊື່ອ ເພາະວ່າກະແສທີ່ມັນເກີດຂຶ້ນເນີ້ຍ ມັນບໍ່ແມ່ນຕູ້ຄຳປັ່ນ ມັນບໍ່ແມ່ນຕູ້ຄຳມາສ້າງກະແສເອງໃດ ມັນມີກະແສມາຕັ້ງດົນນານແລ້ວ ແຕ່ຕູ້ຄຳບໍ່ໄດ້ຕອບ ບໍ່ໄດ້ລົງ ບໍ່ໄດ້ອີ່ຫຍັງເນາະ ຕູ້ຄຳເບິ່ງຊື່ໆ. ແຕ່ທີ່ຕູ້ຄຳລົງອະ ມັນມີກໍລະນີນີ້ ກໍລະນີທີ່ທາງແມ່ນ້ອງສົມຫວັງເນີ້ຍ ອອກມາຕອບວ່າປ້າຂ້າງບ້ານທີ່ບໍ່ຮູ້ຫຍັງ ທີ່ເປັນຕົ້ນເຫດໃຫ້ທາງຄອບຄົວເພິ່ນຕ້ອງເປັນແບບນີ້ ທາງນ້ອງສົມຫວັງຕ້ອງເປັນແບບນີ້ ຊຶ່ງແມ່ປ້າຂ້າງບ້ານທີ່ລາວໄດ້ເອີ່ຍເຖິງອະ ບໍ່ແມ່ນຜູ້ອື່ນຜູ້ໄກ ບາດນີ້ພີ່ນ້ອງເອີຍເນາະ ມັນເປັນເຄືອຍາດ ເປັນສາຍເລືອດ ຫຼືວ່າເປັນຮາກເຫງົ້າຂອງຕູ້ຄຳເອງ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຈະຢູ່ຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ເອົາ ມາເຈີພໍ້ຕູ້ຄຳມື້ນີ້ ພີ່ນ້ອງ ກໍຢູ່ຫ້ອງຕູ້ຄຳເອງເນາະ. ບໍ່ມີຫຍັງຫຼາຍພີ່ນ້ອງເອີຍ ມື້ນີ້ກໍອາກາດຮ້ອນໆ ພີ່ນ້ອງເອີຍເນາະ. ວັນທີ 11 ແລ້ວໄດ໋ພີ່ນ້ອງເອີຍເນາະ. ວັນທີ 11 ວັນເສົາແຫຼະພີ່ນ້ອງເອີຍເນາະ. ກະເປັນວັນສົງການບໍພີ່ນ້ອງ ກະບາງຄົນກໍຫຼິ້ນກັນແລ້ວແຫຼະເນາະ ບາງຈຸດບາງໝ່ອງກໍຫຼິ້ນກັນແລ້ວແຫຼະພີ່ນ້ອງ ເພາະວ່າມັນອາກາດຮ້ອນເນາະ ອາກາດຮ້ອນ ບາງຄົນກໍສາດນ້ຳກັນແລ້ວພີ່ນ້ອງເອີຍ. ເອົາ ມື້ນີ້ພີ່ນ້ອງເອີຍເນາະ ກໍບໍ່ມີຫຍັງຫຼາຍເນາະ ຫຼັງຈາກທີ່ເຮົາໄດ້ລົງ ຫຼືວ່າໄດ້ຕິດຕາມທາງຄລິບນ້ອງມະນາວເນາະ ກໍໜ້າເຫັນໃຈທັງລູກເຂີຍພີ່ນ້ອງເອີຍເນາະ ເຫັນໃຈທັງອ້າຍເກດມະນີ ເພາະວ່າອ້າຍເກດມະນີນີ້ກະ ຖ້າວ່າແລ້ວກໍເປັນເຂີຍຊູ້ພີ່ນ້ອງເອີຍເນາະ ເປັນເຂີຍຊູ້ ເປັນເຂີຍຊູ້ ຊຶ່ງມາເປັນເຂີຍບ້ານໂຄກໃຫຍ່ເນາະ ກະມີແຄ່ເອື້ອຍບໍ ຫຼືວ່າແມ່ແຫຼະທີ່ມາຈັດງານແຕ່ງຊ່ວງນັ້ນເນາະ ແລ້ວກໍເປັນຜູ້ໃຫຍ່ ຫຼືວ່າເປັນ FC ທີ່ຈັດງານແຕ່ງໃຫ້ພີ່ນ້ອງເອີຍເນາະ. ໂທລະສັບນັ້ນລະ ຢຽບໂທລະສັບ ກະຈົບລົງດ້ວຍດີເນາະ ແລະ ຜູ້ໃຫຍ່ກະໃຫ້ໂອກາດ ກະຫວັງວ່າອ້າຍເກດມະນີນີ້ຈະພາເຮັດພາສ້າງ ຫຼືວ່າໄຖໄຮ່ໄຖນາເນາະ ຈະຊື້ລົດໄຖໃຫ້ພີ່ນ້ອງເອີຍເນາະ. ແຕ່ບັດນີ້ບັດມີເຫດການນຳແມ່ເຖົ້ານີ້ ຢາກໄລ່ລູກເຂີຍໜີ ບາດນີ້ພີ່ນ້ອງ ເປັນເພາະຫຍັງເນາະ? ແມ່ນ້ອງມະນາວເກີດອີ່ຫຍັງຂຶ້ນກັບລາວເດ້ ບາດນີ້ພີ່ນ້ອງເອີຍເນາະ. ລາວເປັນແນວໃດເນາະພີ່ນ້ອງ ຈິດໃຈລາວນີ້ເນາະ ເປັນແນວໃດເນາະ? ຝາກເຖິງເດີເນາະ ແມ່ນ້ອງມະນາວເອີຍເນາະ ເປັນແນວໃດເດ້? ຜູ້ໃຫຍ່ຊື້ລົດໄຖໃຫ້ໄຖນາໃຫ້ ມັນຫາຍາກແທ້ໆໃດ ມັນຫາຍາກແທ້ໆໃດເນາະ. ເຫັນບໍ່ ມີລົດໄຖນະ ປີຕູ້ຄຳເຮັດນາ ປີຕູ້ຄຳມາຫວ່ານເຂົ້າໃຫ້ ຊ່ອຍເຮັດໃຫ້ກັບຜູ້ໃຫຍ່ກັບຕູ້ສີລາດເນາະ. ກໍມີຜູ້ໃຫຍ່ຢູ່ທາງຫຼັງຢູ່ພີ່ນ້ອງເອີຍເນາະ ຜູ້ໃຫຍ່ກໍຊື້ປຸຍຊື້ນ້ຳມັນໃຫ້ ແຕ່ວ່າເອົາລົດໄຖຕູ້ຄຳມາໄຖໃຫ້ເນາະພີ່ນ້ອງ. ລອງຄິດເບິ່ງນະ ມັນງ່າຍບໍ່ ຖ້າເຮົາມີລົດໄຖນະ? ຝົນຕົກແຕ່ຫົວປີ ຝົນຕົກແຕ່ຫົວທີນີ້ ໄຖເລີຍ ໄຖຄາດຫວ່ານເຂົ້າກ່ອນໝູ່ໂລດ ເພື່ອຝົນຕົກນ້ຳຖ້ວມນ້ຳແກ່ງ ກໍເຂົ້າມັນພົ້ນເບິດເດ້ ເຂົ້າມັນເໜືອນ້ຳເດ້ເນາະ. ເຫັນບໍ່ທີ່ຕູ້ຄຳພາເຮັດຕອນນັ້ນນະ? ນັ້ນແຫຼະ ຄືເຮົາມີພ້ອມແຫຼະ ມັນງ່າຍ ເຮັດຫຍັງກໍໄດ້ເນາະພີ່ນ້ອງເນາະ. ທຸກຄົນວ່າບໍ່ FC ວ່າຄືຕູ້ຄຳບໍ່ເນາະ? ມີແລ້ວມັນງ່າຍເບິດ. ແຕ່ວ່າແມ່ນ້ອງມະນາວນີ້ກໍ ໂອ້ຍເນາະ ພີ່ນ້ອງເນາະ ນີ້ແຫຼະເຫດຜົນຫຼັກໆ ຄືທີ່ຫຼາຍຄົນສົງໄສວ່າ ທຳໄມພີ່ນ້ອງກໍມີຖານະດີ ພີ່ນ້ອງກໍລວຍ ພໍກິນພໍໃຊ້ກັນໝົດທຸກຄົນເລີຍ ແຕ່ທຳໄມນ້ອງມະນາວ ຄອບຄົວນ້ອງມະນາວເຖິງທຸກຍາກລຳບາກຍາກຈົນປາກໝອງຢ່າງນີ້ ຂາດເຂົ້າຂາດນ້ຳ. FC ກໍໄດ້ສົງໄສເນາະ ແລ້ວກໍວ່າເປັນຫຍັງພີ່ນ້ອງຄືບໍ່ຊ່ອຍ ເປັນເພາະແບບນີ້ບໍ່ພີ່ນ້ອງ ຫຼືວ່າຈັ່ງໃດເນາະ? ເປັນເພາະແບບນີ້ບໍ່ ຫຼືວ່າຈັ່ງໃດເນາະ ພີ່ນ້ອງເນາະ? ເຮົາກະມີແຕ່ວ່າປ່ອຍໄປຕາມເວນຕາມກຳ ຕາມບຸນວາສະໜາຂອງໃຜມັນເນາະ ພີ່ນ້ອງເນາະ. ກົດແຫ່ງກຳເກີດຈາກການກະທຳຜູ້ນັ້ນ ພີ່ນ້ອງເອີຍເນາະ ບໍ່ວ່າກັນ ແລ້ວແຕ່ຈິດໃຈໃຜມັນ ເພາະວ່າເຮົາຊິໄປປ່ຽນໂຊກຊະຕາ ຊິໄປປ່ຽນນິໄສ ປ່ຽນສັນດານຂອງໃຜ ມັນກໍຍາກເນາະ. ດັດໄມ້ແກ່ກັບດັດໄມ້ອ່ອນມັນແຕກຕ່າງກັນເດ້ ພີ່ນ້ອງເອີຍເນາະ ມັນບໍ່ຄືກັນ. ມີແຕ່ວ່າຄອຍເປັນກຳລັງໃຈເນາະ ຄອຍໃຫ້ກຳລັງໃຈທາງອ້າຍເກດມະນີເນາະ. ເພາະວ່າອ້າຍເກດມະນີກະ ລາວກະຕັດສິນໃຈວ່າ ມາຢູ່ກັບນ້ອງມະນາວ ພາສ້າງພາສາ ເປັນຄອບເປັນຄົວ ຫາມື້ໃດມື້ໜຶ່ງ ລູກສາວຢາກມາຫາ ຢາກມາຢູ່ນຳຊົ່ວຄາວ ຫຼືວ່າມາຊ່ອຍດຳໄຮ່ດຳນາ ກະພໍໄດ້ມີທີ່ໄປ ພໍໄດ້ມີທີ່ອາໄສເນາະ. ແຕ່ກັບກາຍເປັນວ່າ ໂອ້ຍ ພີ່ນ້ອງເອີຍເນາະ ກັບກາຍເປັນວ່າບໍ່ໄດ້ເລີຍພີ່ນ້ອງ. ແມ່ນ້ອງມະນາວນີ້ກະຕັດປະຕິເສດເລີຍວ່າ ໂອ້ຍເນາະ ພີ່ນ້ອງ ຕັດປະຕິເສດເລີຍວ່າ ບໍ່ແມ່ນສາຍເລືອດກູ ບໍ່ແມ່ນລູກຫຼານກູ ມຶງບັກໜ້າແດກໜ້າດຳທາງໃຕ້ ມຶງເວົ້າໂອ້ຫຼາຍຢ່າງຫັ້ນແຫຼະເນາະ. ອັນນີ້ຄືແມ່ນ້ອງມະນາວດ່າລູກເຂີຍ ພີ່ນ້ອງເອີຍເນາະ. ຊຶ່ງຜູ້ໃຫຍ່ຜູ້ນັ້ນເພິ່ນກະຍັງຄາສາຍຢູ່ ຍັງຖືສາຍຢູ່ ທີ່ແມ່ນ້ອງມະນາວເພິ່ນໄດ້ດ່າລູກເຂີຍຫັ້ນ ເພິ່ນກະໄດ້ຍິນພີ່ນ້ອງ. ເພິ່ນກະໄດ້ຍິນໃດ໋. ເພາະສະນັ້ນແລ້ວ ເລື່ອງນີ້ນີ້ໜ້າເຫັນໃຈເນາະ ໜ້າເຫັນໃຈທາງອ້າຍເກດມະນີ ເພາະວ່າທາງລາວກະຕອບດ້ວຍເຫດຜົນ ດ້ວຍຄວາມຮັກຄວາມແພງເນາະ ຂອງເມຍວ່າ ລູກ ຄິດຮອດລູກສາວບໍ່ ຮັກທາງໃດ ລາວກະວ່າຮັກເບິດສອງ ລາວວ່າເນາະ. ລູກກະຖິ້ມບໍ່ໄດ້ ເມຍກະຖິ້ມບໍ່ໄດ້ ກະຮັກເບິດສອງ ລາວວ່າ. ຖ້າມີໂອກາດກະຊິລົງໄປຢູ່ ລາວວ່າ ລົງໄປຢ້ຽມລູກຢ້ຽມຫຼານຢ້ຽມເຕົ້ານີ້ແຫຼະ ລາວວ່າເນາະ. ແຕ່ເພິ່ນນີ້ ຄຳຖາມຂອງເພິ່ນນະ ຄຳຖາມເມຍວ່າ ຮັກ ທັງແມ່ເຖົ້າຖາມ ທັງເມຍຖາມ ຮັກບໍ່ ຢາກລົງໄປເລີຍບໍ່ ໄປເລີຍບໍ່? ລາວກໍເກີດໂທສະ ດ້ວຍຄວາມຖາມດຸຖາມດັນແທ້ ກໍເກີດເວົ້າຕອບປະຊົດໄປເລີຍ ຊິລົງໄປຢູ່ເລີຍ ນີ້ແຫຼະເນາະ. ຍົກຕົວຢ່າງຄືເຮົາລຳຄານຫັ້ນນະພີ່ນ້ອງ ຄືຖາມດຸຖາມດັນແຫຼະ ຄືເວົ້າກັບຕູ້ຄຳເນາະ ຕູ້ຄຳຕອບໄປແລ້ວກໍຍັງຖາມຢູ່ ຕູ້ຄຳກໍແບບຕອບປະຊົດໄປແຫຼະພີ່ນ້ອງເອີຍເນາະ ດ້ວຍອາລົມຊົ່ວວົບ ກໍເປັນໄປໄດ້ພີ່ນ້ອງເອີຍເນາະ ກໍບໍ່ວ່າກັນ. ເພາະວ່າຫຼາຍຄົນກໍຄິດວ່າໃຫ້ກຳລັງໃຈອ້າຍເກດມະນີໄດ໋ພີ່ນ້ອງເອີຍເນາະ. ສຳລັບເລື່ອງລາວນີ້ກໍເນາະ ມີແຕ່ວ່າລໍຕິດຕາມໄປຫັ້ນແຫຼະພີ່ນ້ອງ ລໍຕິດຕາມໄປວ່າມັນຊິເປັນຈັ່ງໃດຕໍ່ເນາະ. ຕູ້ສິດເພິ່ນກໍຊິໄດ້ອັບເດດລົງຢູ່ດອກເນາະ ເຫຼືອຕູ້ສິດແລ້ວລະທີ່ຍັງຖ່າຍທຳຢູ່ຕອນນີ້ເນາະພີ່ນ້ອງເນາະ. ສຳລັບເລື່ອງມະນາວກໍຈັບຈົບລົງແຄ່ນີ້ພີ່ນ້ອງເອີຍເນາະ ມີແຕ່ວ່າລໍຕິດຕາມ ລໍຕິດຕາມເບິ່ງເນາະ. ປະເດັນຕູ້ຄຳມື້ນີ້ພີ່ນ້ອງເອີຍເນາະ ຕູ້ຄຳກະບໍ່ມີຫຍັງຫຼາຍປະເດັນມື້ນີ້ເນາະ ປະເດັນຕູ້ຄຳມື້ນີ້ນະ ຕູ້ຄຳຈະມາຕອບ FC ພີ່ນ້ອງ ຄອມເມັນ ຄອມເມັນໜຶ່ງເນາະ ທີ່ເພິ່ນໄດ້ຕອບ ເພິ່ນໄດ້ຂຽນຄອມເມັນເຂົ້າມາພີ່ນ້ອງ ຄືຄລິບລ່າສຸດທີ່ຕູ້ຄຳເອົາລົງວ່າທາງຄອບຄົວແມ່ນ້ອງສົມຫວັງເນີ້ຍ ເພິ່ນບໍ່ອະນຸຍາດໃຫ້ທາງຕູ້ຄຳເນີ້ຍນຳຮູບເພິ່ນ ຫຼືວ່າຮູບລູກສາວເພິ່ນມາລົງໃນຊ່ອງ ຫຼືວ່າລົງໂລກໂຊຊຽວແລ້ວ ເພິ່ນວ່າເນາະ ຂ້ອຍບໍ່ອະນຸຍາດເດີ ລາວວ່າເນາະ. ຕູ້ຄຳກໍໂອເຄເນາະ ກໍຕອບໄປວ່າກໍໄດ້ ບໍ່ເປັນຫຍັງ ແຕ່ວ່າມັນມີ FC ຄອມເມັນມາວ່າສ້າງກະແສ ປັ່ນກະແສ ທຸກຄົນ ຫຼືວ່າ FC ກໍປັ່ນກະແສ ເຊື່ອເນາະ. ເປັນຫຍັງຊິບໍ່ເຊື່ອພີ່ນ້ອງເນາະ ຕູ້ຄຳຈຶ່ງຕອບວ່າ ໂອເຄ ເຊື່ອຢູ່ແລ້ວພີ່ນ້ອງເນາະ. ເປັນຫຍັງຄືວ່າທຸກຄົນເຊື່ອ ເພາະວ່າກະແສທີ່ມັນເກີດຂຶ້ນເນີ້ຍ ມັນບໍ່ແມ່ນຕູ້ຄຳປັ່ນ ມັນບໍ່ແມ່ນຕູ້ຄຳມາສ້າງກະແສເອງໃດ໋ ມັນມີກະແສມາຕັ້ງດົນນານແລ້ວ ແຕ່ຕູ້ຄຳບໍ່ໄດ້ຕອບ ບໍ່ໄດ້ລົງ ບໍ່ໄດ້ອີ່ຫຍັງເນາະ ຕູ້ຄຳເບິ່ງຊື່ໆ. ແຕ່ທີ່ຕູ້ຄຳລົງອະ ມັນມີກໍລະນີນີ້ ກໍລະນີທີ່ທາງແມ່ນ້ອງສົມຫວັງເນີ້ຍ ອອກມາຕອບວ່າປ້າຂ້າງບ້ານທີ່ບໍ່ຮູ້ຫຍັງ ທີ່ເປັນຕົ້ນເຫດໃຫ້ທາງຄອບຄົວເພິ່ນຕ້ອງເປັນແບບນີ້ ທາງນ້ອງສົມຫວັງຕ້ອງເປັນແບບນີ້ ຊຶ່ງແມ່ປ້າຂ້າງບ້ານທີ່ລາວໄດ້ເອີ່ຍເຖິງນະ ບໍ່ແມ່ນຜູ້ອື່ນຜູ້ໄກ ບາດນີ້ພີ່ນ້ອງເອີຍເນາະ ມັນເປັນເຄືອຍາດ ເປັນສາຍເລືອດ ຫຼືວ່າເປັນຮາກເຫງົ້າຂອງຕູ້ຄຳເອງ. ຕູ້ຄຳກໍເລີຍຢາກອອກມາຕັ້ງຄຳຖາມວ່າ ເປັນຫຍັງທາງແມ່ນ້ອງສົມຫວັງເນີ້ຍ ຄືເວົ້າແບບນີ້? ຫຼາຍຄົນກໍຄືຊິຮູ້ເນາະ ນີ້ແຫຼະທີ່ຕູ້ຄຳອອກມາ ແລະ ຕັ້ງຄຳຖາມວ່າ ເປັນຫຍັງຖ້າເອື້ອຍໄລ ຫຼື ສາວໄລຢູ່ໃນງານຫັ້ນ ງານທີ່ບໍ່ຈົບ ງານທີ່ບໍ່ລົງເອີຍດ້ວຍດີ ເນີ້ຍ ຕູ້ຄຳຕັ້ງຄຳຖາມແຄ່ນີ້ ແລະ ຕູ້ຄຳກໍບໍ່ໄດ້ປັ່ນກະແສອະໄລທັງນັ້ນ ຕູ້ຄຳບໍ່ໄດ້ປັ່ນກະແສທັງສິ້ນເນາະ ເພາະວ່າ ມັນມີຂໍ້ມູນຂຶ້ນມາຢູ່ແລ້ວ. ລາວຄອມເມັນວ່າ ຖ້າປັ່ນກະແສ ສ້າງກະແສ ສ້າງໃຫ້ຄົນເຊື່ອ ຄົນກໍເຊື່ອ. ຖ້າມັນບໍ່ມີຂໍ້ມູນຄວາມຈິງນະ ເຈົ້າຊິສ້າງຈົນນ້ຳຕາອອກເລືອດນະ ມັນກໍບໍ່ມີໃຜເຊື່ອເຈົ້າ ພີ່ນ້ອງເອີຍເນາະ ເພາະມັນບໍ່ມີຂໍ້ມູນຄວາມຈິງ. ຄວາມຈິງກໍຄືຄວາມຈິງ ພີ່ນ້ອງ ແມ່ນບໍ່ລະ? ທຸກຄົນວ່າຈັ່ງໃດ? ແມ່ນຄວາມທຸກຄຳບໍ່? ທີ່ມັນມີກະແສມາກ່ອນເນີ້ຍ ມັນມີກ່ອນຕັ້ງຫຼາຍມື້ແລ້ວ. ທຸກຄຳກໍໄດ້ແຄ່ຕິດຕາມ ໄດ້ແຄ່ເບິ່ງວ່າ ໂອ້ຍເນາະ ແມ່ນແລ້ວ ຫຼັກຕັ້ງໄວ ຫຼັກຕັ້ງອາຍຸກັນ ມັນກະເປັນສິ່ງສຳຄັນຢູ່ໃດ໋. ທຸກຄຳກໍຄຸຍກັບໝູ່ກັບພວກເນາະ ກໍຄຸຍປະມານນີ້ ພີ່ນ້ອງເອີຍເນາະ. ຈົນກະທົ່ງມີມື້ໜຶ່ງຫັ້ນແຫຼະ ທີ່ລາວອອກຄລິບມາຕອບໂຕ້ກັນນະເນາະ. ທຸກຄຳກໍເລີຍອອກມາຕັ້ງຄຳຖາມແຄ່ເນີ້ຍ. ທຸກຄຳບໍ່ໄດ້ສ້າງກະແສ ບໍ່ໄດ້ອັນລາກກະແສອີ່ຫຍັງເລີຍ ກະແສມັນມີຢູ່ແລ້ວ ພຽງແຕ່ວ່າທຸກຄຳນີ້ນຳມາສະເໜີ ນຳມາຕັ້ງຄຳຖາມ ຈາກທີ່ແມ່ນ້ອງສົມຫວັງເນີ້ຍໄດ້ພາດພິງທາງແມ່ປ້າຂ້າງບ້ານ. ຕອນແລກທຸກຄຳເບິ່ງ ທຸກຄຳຈະກົດອອກແລ້ວ ທຸກຄຳຈະບໍ່ເບິ່ງຕໍ່ແລ້ວ ຈົນລາວມາວ່າຊິເປີດຄລິບແມ່ປ້າຂ້າງບ້ານໃຫ້ຟັງວ່າເພິ່ນເວົ້າຜິດຫຼືເວົ້າຖືກ. ເວົ້າບໍ່ເບິ່ງລາກເຫງົ້າລາກງ່ອນເຈົ້າຂອງ. ລາວເປີດຄລິບຂຶ້ນມານີ້ເປັນສຽງ ເອົ້າ ທຸກຄຳ ແມ່ປ້າຂ້າງບ້ານແມ່ນໃຜຕົວະນີ້ເນາະ ເປັນເອື້ອຍທຸກຄຳເອງນີ້ຫວ່າ. ຊຶ່ງສາວໄລເນາະພີ່ນ້ອງ. ທຸກຄຳກໍເລີຍເບິ່ງ ກໍເລີຍຟັງຂໍ້ມູນ ບາດນີ້ເບິ່ງທີ່ມາທີ່ໄປວ່າມັນເປັນຈັ່ງໃດ ບາດນີ້ເນາະພີ່ນ້ອງເນາະ. ທຸກຄຳກໍເລີຍນຳເລື່ອງນີ້ເນາະ ຂຶ້ນມາຕັ້ງຄຳຖາມວ່າເປັນເພາະອີ່ຫຍັງ. ແລະທຸກຄຳກໍໄປເຫັນອີກວ່າທາງໂລກ IA ນີ້ກໍອອກມາວິຈານ ອອກມາເວົ້າຄືກັນເນາະ ອອກມາວິເຄາະວ່າ ຕົ້ນປາຍສາເຫດທີ່ມາທີ່ໄປ ທາງຄອບຄົວແມ່ນ້ອງສົມຫວັງນີ້ບໍ່ພໍໃຈທາງແມ່ປ້າຂ້າງບ້ານແນວນັ້ນແນວນີ້ ບໍ່ພໍໃຈວ່າໄປນັ່ງຄຸກຄີ ໄປນັ່ງສະໜິດສະໜົມຄຸຍກັບເຈົ້າບ່າວ ຊີ້ຫັ້ນຊີ້ນີ້ ຊີ້ມືຊີ້ຕີນຢູ່ວ່າຊັ້ນເນາະ. ບາງຄັ້ງບາງເທື່ອກະເຮັດເກີນໜ້າທີ່ ເຮັດເກີນເຈົ້າພາບ ເຮັດເກີນທຸກຄົນໃນງານວ່າຊັ້ນ. ອ້າວ ພີ່ນ້ອງເອີຍເນາະ ແລະກໍຍັງມີ FC ຄອມເມັນມາວ່າ ສາວໄລເນີ້ຍ ເອື້ອຍໄລເນີ້ຍ ໄປເອງບໍ່ ໄປງານເນີ້ຍ ໄປງານທາງງານແຕ່ງນ້ອງສົມຫວັງຫັ້ນນະ ພີ່ນ້ອງເອີຍ ໄປເອງບໍ່ ຫຼືວ່າເພິ່ນມາຫາ ເພິ່ນມາເວົ້າມາແຜ່ ມາໃຫ້ໄປຊ່ອຍວຽກຊ່ອຍງານເນາະ. ແຕ່ FC ກໍຕອບຄອມເມັນນັ້ນໄປເນາະ ບາງຄົນກໍວ່າທາງນາງເນາະ ຫຼືວ່ານາງ ຫຼືວ່າສາວໄລນີ້ກະໄດ້ໄປຊ່ອຍ ແລ້ວກະໄປທຳຄລິບຂອງເທີນຳແດ່ ເພາະເທີກໍເປັນຢູທູບເບີ ພີ່ນ້ອງເອີຍເນາະ. ກະເປັນເລື່ອງປົກກະຕິເນີ້ຍ ກະມີແຄ່ນີ້ແຫຼະເລື່ອງລາວ ພີ່ນ້ອງເອີຍເນາະ. ສ່ວນເລື່ອງຄວາມລັບຄວາມຫຍັງອະດີດທີ່ຜ່ານມານະ ມັນມີກັນທຸກຄົນ ຢູ່ທີ່ວ່າໃຜຊິໜ້ອຍໃຜຊິຫຼາຍເນາະ. ແຄ່ນັ້ນເອງພີ່ນ້ອງ. FC ບາງຄົນກໍເປັນຫຍັງ ຢ້ານອີ່ຫຍັງເນາະ ມີຄວາມລັບອີ່ຫຍັງເນາະ ຫຼືວ່າວາງແຜນກັນມາໄວ້ແລ້ວບໍ່ ວາງແຜນກັນບໍ່ ອັນນີ້ຄື FC ຄືທຸກຄົນທີ່ເບິ່ງເນາະ ພີ່ນ້ອງເນາະ. ແລະເພິ່ນຄອມເມັນມາວ່າສ້າງກະແສ ກໍ່ກະແສເນີ້ຍ ຖ້າວ່າກໍ່ກະແສ ຫຼືວ່າຕາມກະແສນີ້ແມ່ນ ເຈົ້າເວົ້າຖືກຕ້ອງ ຕູ້ຄຳຕາມກະແສນີ້ແມ່ນ ຕູ້ຄຳກໍບໍ່ໄດ້ຕາມ ບໍ່ໄດ້ອອກກ່ອນກະແສ ຕູ້ຄຳຕາມກະແສໄປເນາະ ບໍ່ໄດ້ວ່າຊິເກີນໜ້າເກີນຕາ. ແຕ່ຖ້າເຈົ້າວ່າມາສ້າງກະແສເນີ້ຍ ຫຼືວ່າຕູ້ຄຳມາສ້າງກະແສເອງ ບອກມາທຳນີ້ ມັນບໍ່ແມ່ນພີ່ນ້ອງເນາະ ຕູ້ຄຳຕອບແລ້ວບໍ່ແມ່ນ ເພາະວ່າກະແສນີ້ມັນມີຢູ່ແລ້ວ. ທຸກມື້ນີ້ກໍຍັງເຫັນເຂົາແຊ ເຂົາຄອມເມັນ ເຂົາລົງກັນຢູ່ໃດ໋ ພີ່ນ້ອງເອີຍເນາະ ທາງເລື່ອງນີ້ນະນະ. ບໍ່ແມ່ນຕູ້ຄຳມາສ້າງເອງໃດ໋ ເຖິງແມ້ວ່າຕູ້ຄຳຊິເອົາມາສ້າງເອງແຫຼະ ມັນບໍ່ມີຂໍ້ມູນ ມັນບໍ່ມີຄວາມຈິງເນີ້ຍ ຕູ້ຄຳເອົາມາສ້າງເອງບໍ່ໄດ້ພີ່ນ້ອງ. ສ້າງຈັ່ງໃດຄົນກໍບໍ່ເຊື່ອ ສ້າງເບິດເງິນເປັນຮ້ອຍລ້ານພັນລ້ານ ເບິດເປັນໝື່ນເປັນແສນ ແຕ່ກໍບໍ່ມີໃຜເຊື່ອ ເພາະມັນບໍ່ແມ່ນຄວາມຈິງ. ມັນບໍ່ແມ່ນຄວາມຈິງນະ ມັນສ້າງບໍ່ໄດ້ ມັນເວົ້າບໍ່ໄດ້ ພີ່ນ້ອງເອີຍເນາະ. ທຸກຄົນຄິດເຫັນວ່າຈັ່ງໃດເນາະ? ທຸກຢ່າງເກີດຈາກໃຜ? ທຸກຢ່າງເກີດຈາກຄົນສອງຄົນ ນັ້ນກໍຄືອ້າຍເພິ່ນກັບນ້ອງສົມຫວັງ. ແລ້ວກໍໂຍງມາເຖິງຂັ້ນຮອດແກ້ວເຂີຍຜູ້ໃຫຍ່ ເຈົ້າໂຄດມົງຕາ ຮອດອຳນາດປົກຄອງໃນບ້ານໂຄກໃຫຍ່ເນາະ ພີ່ນ້ອງເນາະ. ແລະເປັນຫຍັງຄືໂດ່ງດັງແທ້ ບາງຄົນກໍຄືດັງຂ້າມໂຂງພ້ອມ ດັງຈົນຮອດໄທພີ້ເນາະ. ບໍ່ດັງແນວໃດພີ່ນ້ອງ ຊຸມື້ນີ້ຍຸກໃດແລ້ວ ຍຸກ 4G ຍຸກ 5G 6G ແລ້ວໃດພີ່ນ້ອງເອີຍເນາະ. ຄິດຮອດພໍ່ແມ່ນີ້ໂທກິ້ງດຽວເຫັນໜ້າ ຕີນກາພໍ່ແມ່ຂຶ້ນເຕັມເບິດນີ້ ກໍຮູ້ກໍເຫັນເບິດເນາະ ພີ່ນ້ອງເນາະ. ຍຸກນີ້ສະໄໝນີ້ມັນນັ້ນກັນແລ້ວພີ່ນ້ອງ ມັນສະບາຍແລ້ວເນາະ. ຢາກເບິ່ງຂ່າວການເມືອງຂ່າວຫຍັງເຫັນເບິດພີ່ນ້ອງ ຢູ່ປະເທດໃດຢູ່ທາງໃດ ມັນເຫັນກັນໄດ້ເບິດພີ່ນ້ອງເອີຍເນາະ. ມັນບໍ່ໄດ້ຍາກຄືແຕ່ກີ້ ມັນກໍເລີຍທຳໃຫ້ໂດ່ງດັງ. ອີກຢ່າງກໍປະເດັນດັງໆເລີຍນີ້ຄື ທາງ ອ້າຍເພິ່ນນີ້ກໍມາຈາກໂລກໂຊຊຽວ ມາຈາກຊ່ອງຢູທູບຊ່ອງໜຶ່ງ ຫຼືວ່າຊ່ອງຫຼາຍໆຊ່ອງຫັ້ນແຫຼະ ທີ່ໄປຖ່າຍເປີດຈົງເປີດໃຈ ຊຸມື້ນີ້ກໍຍັງມີເນາະ ຍັງຖ່າຍເປີດຈົງເປີດໃຈກັນຢູ່ຊຸມື້ນີ້ກໍໄດ້ເນາະ ບາງຄົນກໍໂຊກດີໄປ ບາງຄົນກໍໂຊກດີໄປ ບາງຄົນກໍເຈີແບບນີ້ເນາະ ຜູ້ບາງຄົນກໍເຈີຮັກແທ້ກໍມີເດ້ເນາະ ບ້ານໜອງມະແງວກໍມີຜູ້ໜຶ່ງ ມີຜູ້ໜຶ່ງ ຊຶ່ງຕູ້ຄຳຕິດຕາມຢູ່ເນາະ ທຸກມື້ນີ້ເພິ່ນກໍຍັງຢູ່ນຳກັນຢູ່ໃດ໋ ແຕ່ວ່າອາຍຸເພິ່ນກໍຈະບໍ່ປານນີ້ ແຕ່ກໍຊິຫຼາຍຢູ່ ກໍຊິຫຼາຍກວ່າຢູ່ ສຽງດັງເລີຍເດີ ອັນນີ້ກໍຂ້າງຫ້ອງເນາະ ພີ່ນ້ອງເນາະ ປ້າຂ້າງຫ້ອງ ອັນນີ້ກໍ ໂອ້ ເນາະ ຫັ້ນແຫຼະພີ່ນ້ອງເອີຍ ກໍຕູ້ຄຳກໍຍັງຕິດຕາມຢູ່ ຕິດຕາມເພິ່ນຢູ່ ເພິ່ນຢູ່ບ້ານດົງມະແງວ ຢູ່ບ້ານດຽວກັບສາວບົວ ເພິ່ນກໍມີໄດ້ຜົວທັງ FC ເປັນຄົນຝັ່ງໄທພີ້ແຫຼະ ເປັນຄົນໄທຜູ້ນີ້ ແຕ່ວ່າກະປະມານ 50 50 ນີ້ບໍ່ຈັກວ່າ 50 ນີ້ແຫຼະພີ່ນ້ອງເອີຍ ປະມານ 50 ປີ ກໍຍັງບໍ່ເຖົ້າເນາະ ກໍຖືວ່າ ແຕ່ວ່າລາວກໍປະມານ 20 ກວ່າປີນີ້ມັ້ງເນາະ 20 ກວ່າປີນີ້ແຫຼະ ນັ້ນແຫຼະເນາະພີ່ນ້ອງ ສົມລັກພີ່ນ້ອງເນາະ ໄປກວນເພິ່ນ ລັກ ຄືນັ່ງສູງແທ້ ມານີ້ເນາະ ເປັນຈັ່ງໃດນີ້ ເປັນຈັ່ງໃດ ນັ່ງລົງ ສະບາຍດີ FC ຢູ່ ສະບາຍດີ FC ເພິ່ນເວົ້າຫຍັງ? ໄອ້ທ່ຽວຫຍັງເຮືອເພິ່ນນະ? ຫຶ? ນອນຢູ່ຫ້ອງນີ້ ເຂົ້າໃຈບໍ່? ໄປນອນຫຼິ້ນຢູ່ຫ້ອງພຸ້ນ ສົມລັກພີ່ນ້ອງເອີຍເນາະ FC ທີມງານເພງກ້ອຍຫັ້ນແຫຼະພີ່ນ້ອງເອີຍເນາະ ນອນເປີດພັດລົມຢູ່ຫ້ອງນີ້ມັນດີແທ້ໆນີ້ ນັ້ນແຫຼະເນາະພີ່ນ້ອງເອີຍເນາະ ກະເພິ່ນກໍຍັງຢູ່ນຳກັນທັກຊຸມື້ນີ້ໃດ໋ ນີ້ແຫຼະກໍຖືວ່າເປັນຄູ່ຄອງ ຫຼືວ່າເປັນບຸບເພສັນນິວາດ ຫຼືເປັນອັນຄູ່ກັນຈິງໆ ພີ່ນ້ອງເອີຍເນາະ ຫຼືວ່າເພາະວ່າໄອ້ເພິ່ນນີ້ກະ ຮັກຈິງເນາະພີ່ນ້ອງ ຮັກຈິງຫວັງແຕ່ງເນາະ ຮັກຈິງ ຮັກຈິງຫວັງແຕ່ງ ເພາະວ່າ FC ກະຄືຈະຕິດຕາມເນາະ ເພິ່ນຢູ່ບ້ານດົງໝາກງຽວພີ່ນ້ອງເອີຍເນາະ ຢູ່ບ້ານດົງໝາກງຽວ ເພິ່ນກະຖ່າຍຄລິບເປີດໃຈ ແລ້ວກໍມານຳຄລິບແບບຊີ້ແຫຼະພີ່ນ້ອງເອີຍເນາະ ເພິ່ນກໍຮັກແພງກັນຈົນຮອດປັດຈຸບັນນີ້ແຫຼະພີ່ນ້ອງ FC ທຸກຄົນ ກໍດີ ດີເນາະ ດີ ບາງຄົນກໍໂຊກດີໄປ ບາງຄົນໂຊກຮ້າຍກໍຄູ່ກຳຄູ່ເວນຫັ້ນແຫຼະ ເວົ້າງ່າຍຊະພີ່ນ້ອງເອີຍເນາະ ເອົາ ຄລິບນີ້ກໍປະມານນີ້ພີ່ນ້ອງເອີຍເນາະ ກໍຝາກໄວ້ໃຫ້ຄິດແດ່ເດີເນາະ ຜູ້ທີ່ຄອມເມັນວ່າສ້າງກະແສບໍ່ ມາປັ້ນກະແສອີ່ຫຍັງ ບໍ່ເລີຍເນາະ ຕູ້ຄຳບໍ່ໄດ້ສ້າງເອງໄດ໋ພີ່ນ້ອງເອີຍເນາະ ມັນເກີດມາຢູ່ແລ້ວເນາະ ແລ້ວກະຝາກເປັນເລື່ອງນີ້ອີກ ໄປເຕືອນສະຕິ ຫຼືໄປເຕືອນໃຈຜູ້ທີ່ກຳລັງຫຼົງໃນຜູ້ສາວສາວນ້ອຍທີ່ຖ່າຍເປີດໃຈເນາະ ຫຼືວ່າທີ່ເກີດຂຶ້ນໃນທຸກມື້ນີ້ເນາະ ກະເຮັດໃຫ້ເຫັນກັນແລ້ວວ່າ ມັນບໍ່ຈີລັງ ມັນເປັນການຫຼອກລວງຕົວະກັນເນາະ ເອົາ ກະປະມານນີ້ເດີພີ່ນ້ອງເອີຍເນາະ ຕູ້ຄຳກະຂໍຂອບບຸນຂອບຄຸນ FC ຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ ແລະ ກົດຕິດຕາມເນາະ ແລະ ຕູ້ຄຳກະຢາກຂໍເນາະ ຢາກບອກວ່າ ຖ້າວ່າຕູ້ຄຳເວົ້າຜິດພາດປະການໃດ ກະກາບຂໍໂທດຂໍອະໄພນຳຫຼາຍໆເດີເນາະ ບາງເທື່ອຕູ້ຄຳກະອາດຈະຮູ້ເທົ່າບໍ່ເຖິງການ ກະໃຫ້ FC ຄິດພິຈາລະນາ ຕັກເຕືອນກັນໄດ້ພີ່ນ້ອງເອີຍເນາະ ຕູ້ຄຳຈະເກັບເອົາໄປພິຈາລະນາ ແລະ ຄິດເບິ່ງເນາະ ຕູ້ຄຳກໍພ້ອມປ່ຽນແປງເນາະ ຖ້າວ່າຕູ້ຄຳບໍ່ຜິດ ຕູ້ຄຳບໍ່ຍອມໄດ້ພີ່ນ້ອງເອີຍເນາະ ເອົາ ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ.